ଗୁଠେ କେ ଗୁଠେ ନାଇଁ ଗୋ ପିଲା। ଆଗୋ ମାମୁ, ଇ ହୁଲାହୁଲି ଯେନ୍ ମାଗୁଛୁ ଯେ ଆମେ ଭରି କରି ବସ୍ତା ଥି ଆମର ଗୁରୁପାଲିକେ ନେମୁ। ହେନ୍ତା ନାଇଁ ସେ ମାମୁ, ହୁଲାହୁଲି ଗୁଟେ ଦେଲେ ସରି ନାଇଁ ଯାଏ, କିଛି ଖରାପ ନାଇଁ ହୁଏ ଗୋ ମାମୁ। ସେ ବାବାର ପୂଜାରେ ଲାଗବା ବୋଲି କରି ଆମେ ହୁଲାହୁଲିଟେ ମାଗୁଛୁ। ହେଲେ ମା ମାନେ କିଏ ବି ଗୁଟେ ହୁଲାହୁଲି ନାଇଁ ଦେବାର ଗୋ ମାମୁ। ବୁଝି ନାଇଁ ପାରିଥିବେ, ହେନ୍ତା ହେଲେ ଆର୍ ଥରେ ବୁଝେଇ ଦେମା। ଏ ମା, ମା ମାନଙ୍କୁ ମୋର କରୁଅଛି ଓଲି ଫାଲେ, ହୁଲାହୁଲି ଫାଲେ ହେଲା ନାଇଁ। ମାଗୋ ଏ ହୁଲାହୁଲି ମାଗୋ ଯେ ନାରୀ ଯେ ଦେବ, ଆର୍ 100 ବର୍ଷ ଆୟୁଷରୁ ମୁକତି ଲଭିବ। ଆରେ ହୁଲାହୁଲି ମାଗୋ ଯେ ନାରୀ ଯେ ଦେଲେ। ମାମୁ ଗୋ, କେନ୍ତା ହେବା ଜାନିଛ? ଏ ସିନ୍ଦୁର ଲାଗିବ ତାର କପାଲେ, କରୁଅଛେ ମୁଇଁ ଗୁହାରି। ଏ ସିନ୍ଦୁର ଲାଗିବ ତାର କପାଲେ, କରୁଅଛେ ମୁଇଁ ଗୁହାରି। ଦେଲେ ହୁଲାହୁଲି ନାଇଁ ଯାଏ ସରି ଗୋ, ନାଇଁ ଯାଏ ସରି। ଦେଲେ ହୁଲାହୁଲି ନାଇଁ ଯାଏ ସରି ଗୋ, ନାଇଁ ଯାଏ ସରି। ଏ ବାବାର ପୂଜାରେ ଲାଗିବ ବୋଲି ସର୍ବେ ଦିଅ ହୁଲାହୁଲି। ଏ ମାର ପୂଜାରେ ଲାଗିବ ବୋଲି ଗୋ ସର୍ବେ ଦିଅ ହୁଲାହୁଲି। ମାମୁ ଗୋ, ସେ ଆମର ବାପା ଜଣେ ଆସିକରି କଳାର ସମ୍ଭାର ରଖି ରାଧା ଭୂମିକାରେ ମୁଗ୍ଧ ହୋଇ 50 ଗୋଟି ଟଙ୍କା ଅର୍ପଣ କରିଛନ୍। ମା ପଥେ ଦୁର୍ଗା ତାକୁ ସବୁବେଳେ ଖୁସିରେ ରଖିଥାନ୍ତୁ ବୁଲାନ୍ତି ଗୋ ବାପ। ହରି ବୋଲ। ତାକର ସପରିବାର ଖୁସିରେ ଥାନ୍ତୁ ବୁଲାନ୍ତି ଗୋ ବାପ। ହରି ବୋଲ। ପ୍ରେମ ସେ ଏକ ବାର ଗୋ ମାମୁ। ଇହାଦେ ତ ମା ମାନଙ୍କର ପାଲି ସରଲା ମାମୁ। ଇହାଦେ କାହାର ପାଲି ଆସବା ଜାନୁଛ କି? ଆମର ଇହାଚିନି ବିନ୍ଧାକର ପାଲି। ଯେ ତମରଟା କାଣା ମାମୁ ସର୍ଟ ହେ, ଆମରଟା ଯେ ଲଙ୍ଗ ଷ୍ଟୋରି। ଆରେ ଆମରଟା ସର୍ଟ ନୁହେଁ ସେ, ଆମରଟା ଲମ୍ବ ହେ। ଇହାଦେ ତମରଟା କେନ୍ତା ପଡବା ଯେ ନାଇଁ ଦେଖମା। ଦେଖ କେନ୍ତା ପଡବା ଯେ। ସତେ ବୋଲୁଛ? ଆଗୋ ମାମୁ, ତାହେଲେ କହି ଦେଖମା। କହିଦିଅ। ଏ ମା ହରି, ଏ ମା ହୁଲାହୁଲି ଶବ୍ଦ ଶୁଭିଲା ମୁହେଁ, ହରି ବୋଲ ଶବ୍ଦ ଶୁଭିଲା ନାହିଁ। ଏ ମା ସଭା ମଧ୍ୟରେ ଯେତେ ଅଛ ଘେରି, ଆର୍ ଯୁବା ବାଳକ ଯୁବତୀ କରି ଗୋ ସମସ୍ତଙ୍କୁ ମୋର ଗୁହାରି। ମା ଦାଦା ମାନଙ୍କୁ ମୁଁ ପ୍ରାର୍ଥନା କରୁଛି, ଦାଦା ମାନେ ମୋର ଭାଇ ମାନେ, ତମେ ସର୍ବେ ଦେବ ହରି ବୋଲ ଦାଦା ମାନେ ଗୋ। ମାମୁ ଗୋ, ଯାହା ବି ହଉ ପିଲା, ଗୁଟେ ଯୁଡ଼େ କରି ବି ହଉ ଦେଲେ, ପାଏନ୍ ଭୁରି ଥିପଲା ଲେଖେ। ଆଗୋ ମାମୁ, ଇହାଦେ ବାବା ନିକେ ଯିମା? ସତେ ବୋଲିଛ? ଶୁନବେ ତ? ଗ୍ୟାରେଣ୍ଟି ଦଉଛ? ଫେର୍ ଦେଖ, କଲା କୁଲି ହେଇଗଲା, ତମର ନିକେ ଆନମି ବଦଲାମି। ଆଗୋ ମାମୁ, ହେନ୍ତା ହେଲେ ଆମେ ଯେନ୍ ବାବାର ଲାଗି ଆଇଛୁ ମାମୁ, ସେ ବାବାକେ ଟିକେ ଡାକ୍ ଦେମା ନାଇଁ କେଁ? ଏ ସବୁ ଦେବା ଦେବୀ ମାନଙ୍କ ଠାନୁ ପୂଜା ପାଏସ ତୁମେ ଗନୁ। ହେ ପାର୍ବତୀ ନନ୍ଦନ, ପେଟୁ ବାବା ଗଜ ବଦନ। ଶିବର ପୁଅ ବିନତି ଘେନ। ଲତା କରେ।